ଆରେ ଦୂତିକା ମୁଖରୁ ଶୁଣି ଅଚ୍ୟୁତ, ମଦନ ଜଳାରେ ତନୁଆ ରତ। ଏ ପଲଙ୍କ ତେଜି ଉଠିଲେ ମୋହନ। ଏ ପଲଙ୍କ ତେଜି ଉଠିଲେ ମୋହନ। ସେନାପୁରେ କଲେ ରାମର ରାଧା ଶରଣ। ଦ୍ୱାର ପ୍ରବେଶ ହେଇ ହୃଷିକେଶ ନାରାୟଣ, ନାରାୟଣ। ହରି ସଭାସ୍ଥଳେ କର ନାରାୟଣ। ଏଇଠି ରାଧାମାଇ, ରାଧାମାଇ। ଉଠ ଗୋ ଚନ୍ଦ୍ରବଦନୀ। ଓ ହରି। କିଏ ସେ ଡାକୁଛ, କିଏ ସେ ଡାକୁଛ, କୁଟୁଣ୍ଡେ ଘେନି। ସଜନୀ, ତୁମେ ସଜ ପୁଷ୍ପ ହେଲ ଗୋ, ମୁଇଁ କଳା ଭଁଅର ଗୋ, ରଖ ମୋଠାରେ ବିଶ୍ୱାସ। ଆର୍ କଳା ଭମରରେ ପଲା ଜାତର ପୁର, ଚୁମ୍ବିନ ପୁଷ୍ପ ରସ। ରସ ସରିଗଲେ ଲେଉଟିଣ ଦେଖୁ, ବାବୁ ଗଟୁ ବିଶ୍ୱାସଘାତକ। ବାବୁରେ ମଠ, ମାଇ ଘରେ ଆମକୁ ବିଶ୍ୱାସଘାତକ ବୋଲୁଛନ୍। ଆଚ୍ଛା ପିଲା ଛାଡ଼। ଆଗୋ ମୁଇଁ ସେ ତରଙ୍ଗ ଧର, ଆସିଛେ ଗୋ ତୋର ପୁର ମାଇ, ମତେ ନାଇଁ କର ପର। ମୋର୍ ସୁରେନ୍ଦ୍ର ଆଜ୍ଞା କାଁ ବୋଲୁଛନ୍? ତାମିଲନାଡୁରୁ ଫିରିଛନ୍ ସୁରେନ୍ଦ୍ର ଆଜ୍ଞା। ଆଗୋ ମୁଇଁ ସେ ତରଙ୍ଗ ଧର, ଆସିଛେ ଗୋ ତୋର ପୁର ମାଇ, ମତେ ନାଇଁ କର ପର। ଆଗୋ ଚିହ୍ନବ ବୋଇଲେ ଚିହ୍ନ ବେଠା ଜାଲି ଗୋ ଗୁପର ବାଲି। ମତେ କେନ୍ତା ଯାଉଛ ଗୋ ଭୁଲି। ଏ ଡାକି ଡାକି ତୋର ଦୁଆରେ, ଡାକି ଡାକି ତୋର ଦୁଆରେ, ଅଉତା ହେଇ ଗନି ଗୋ ଉପର ବାଲି। ମତେ କେନ୍ତା ଯାଉଛ ଗୋ ଭୁଲି। ପଦ୍ମିନୀ ଗର୍ଭରୁ ମାଇତି ଜନମ ହେଲୁ। ମୋ ଜନ୍ମ କାହାଣୀ ଶୁଣି ମାଇ କ୍ଷୀର ଖାଇଲୁ। ପଦ୍ମିନୀ ଗର୍ଭରୁ ମାଇତି ଜନମ ହେଲୁ। ମୋ ଜନ୍ମ କାହାଣୀ ଶୁଣି ମାଇ କ୍ଷୀର ଖାଇଲୁ। ମୁଇଁ ସେ ତରଙ୍ଗ ଧର, ଆସିଛେ ତୋର ପୁର ମାଇ, ମତେ ନାଇଁ କର ପର। ମୁଇଁ ସେ ତରଙ୍ଗ ଧର, ଆସିଛେ ଗୋ ତୋର ପୁର ମାଇ, ମତେ ନାଇଁ କର ପର। ବାବୁରେ, ଚିହ୍ନ ବୋଇଲେ ଚିହ୍ନ ବେଠା ଜାଲି ଗୋ, ଉପର ବାଲି। ମତେ କେନ୍ତା ଯାଉଛ ଗୋ ଭୁଲି, ମତେ କେନ୍ତା ଯାଉଛ ଗୋ ଭୁଲି। ଏ ଧନ ହୋଇଛି ରାଧାମୟୀ, ରାଧାମୟୀ। ଉଠ ଗୋ ଚନ୍ଦ୍ରବଦନୀ। ଏ ନନୀ, ନନୀ ଲୋ, କିଏ ଯେ ଦେଖ ତ ଲୋ ବନି, ମାଇ ଗୋ, ମାଇ ଗୋ ବୋଲି ଡାକୁଛେ ରାତି ବେଲା ଯେ। ହଏ ଲୋ ବନି, ମତେ ବଡ଼ା ଡର ଲାଗି ଯାଉଛେ ଲୋ ବନି। ଏ ଭାଇ, ମୁଇଁ ଯେ ତମର ସାର୍ ଲୋ ଭାଇ, ମତେ ଶର୍ମ ଝାଳ ଦେଇଦେଲାନ। ଆଁ? କେନ୍ତା କର୍ମା ବୋଲୁଛେ? ଗୁଟେ କଥା ଲୋ ବନି, ମନ ବିଡ଼ି କରି ପତ୍ରେ ଦେଖମା ଟିକେ। ନିଶା ରାତିର୍ ବେଲା ଚେତିଛେ କେଲା, ନିଶା ରାତିର୍ ବେଲା ଚେତିଛେ କେଲା, କିଏ ଡାକି ଦେଲା କଲେ କଲେ ଝୁମୁରା, ଝୁମୁରା, ଝୁମୁରା ମୋର ଲାଗଲା ବେଲେ ମା। ପତ୍ରମା, ନିଶା ରାତିର୍ ବେଲା ଚେତିଛେ କେଲା, ନିଶା ରାତିର୍ ବେଲା ଚେତିଛେ କେଲା, କିଏ ଡାକି ଦେଲା କଲେ କଲେ ଝୁମୁରା, ଝୁମୁରା, ଝୁମୁରା ମୋର ଲାଗଲା ବେଲେ ମା। ମାଇ ଗୋ! ଏ ନନୀ, ପତ୍ରମା ଲୋ ବନି, ନିଶା ରାତିର୍ ବେଲା ଚେତିଛେ କେଲା, ନିଶା ରାତିର୍ ବେଲା ଚେତିଛେ କେଲା, କିଏ ଡାକି ଦେଲା କଲେ କଲେ ଝୁମୁରା, ଝୁମୁରା, ଝୁମୁରା ମୋର ଲାଗଲା ବେଲେ ମା। ନିଶା ରାତିର୍ ବେଲା ଚେତିଛେ କେଲା, ନିଶା ରାତିର୍ ବେଲା ଚେତିଛେ କେଲା, କିଏ ଡାକି ଦେଲା କଲେ କଲେ ଝୁମୁରା, ଝୁମୁରା, ଝୁମୁରା ମୋର ଲାଗଲା ବେଲେ ମା। ହେଲେ ଗୁଟେ କଥା ଲୋ ବନି। କାଏଁ କଥା? କାଏଁ କଥା ଜାନିଛ? କହିଦେମି। କିଏ ସେଇ ଅଛନ୍ଦା ବନ୍ଧା ମା, ଇତା ଲାଗି ପାଉଛେ ନିନ୍ଦା ଗୋ, ଇଜତେ ମୋର ଆସୁଛେ ବାଧା। କିଏ ସେଇ ଅଛନ୍ଦା ବନ୍ଧା ମା, ଇତା ଲାଗି ପାଉଛେ ନିନ୍ଦା ଗୋ, ଇଜତେ ମୋର ଆସୁଛେ ବାଧା। କିଏ ସେଇ ଅଛନ୍ଦା ବନ୍ଧା ମା, ଇତା ଲାଗି ପାଉଛେ ନିନ୍ଦା ଗୋ, ଇଜତେ ମୋର ଆସୁଛେ ବାଧା। ଜାନିନ ତ ଖୁଟ ପିଟୁଛେ କବାଟ, ଜାନିନ ତ ଖୁଟ ପିଟୁଛେ କବାଟ, ମୋର୍ ତ ଗୁସିଆ ନାଇନ ଘରେ ଝୁମୁରା, ଝୁମୁରା ମୋର ଲାଗଲା ବେଲେ ମା। ଝୁମୁରା, ଝୁମୁରା, ଝୁମୁରା ମୋର ଲାଗଲା ବେଲେ ମା। ରେ ନନୀ ଲୋ, କିଏ ଆସିଛନ୍ତି ଯତ ଟିକେ ପଚରାବ, ତାଙ୍କର ନାଁ ଗାଁ ଟିକେ ପଚରାବ। ମାଇ ଗୋ, ଏ ନା ଗୋ, ବାବୁ। ଆହା। ଏ ଦେଖ ନ, ତମେ କେନୁ ଆଇଛ ଯେ? ମୋର ବୋଉ କହୁଛନ୍, ତାଙ୍କର ନାଁ ଗାଁ ପଚରି ଆଇବ ଯେ ବୁଝ, ତମେ କେନୁ ଆଇଛ? ଆଗୋ! ହଁ। ମୁଇଁ ଆସିଛେ କୃଷ୍ଣଚନ୍ଦ୍ର ଗୋପପୁର। ହେନ୍ତା କାଁ? ଏ ବହୁ। କାଁ ବୋଇଲେ ଲୋ ମୋର୍ ବନି? ସେମାନେ ପରେ ଗୋପପୁର କୃଷ୍ଣଚନ୍ଦ୍ର ଆଇଛନ୍। ମାଗୋ, ଏତ୍କି ନିଶା ରାତିରେ ଗୋପପୁର କୃଷ୍ଣଚନ୍ଦ୍ର ଭଗବାନ କାହିଁ ଆସିବେ ଆମର ଘରକି? ଏ ଭାଇ, ସେମାନେ ତ ହେନ୍ତା ବୋଲୁଛନ୍। ଭଲ୍ ଭାବେ ଟିକେ ପଚରି ଦେଖ, ଭୁର୍ତେ ଭୁର୍ତା କରି। ଆଗୋ ବାବୁ। କାଏଁ ହେଲା ଗୋ? ତମେ ସତ୍ କଥା କହ, କେନୁ ଆଇଛ ଯେ? ମୁଇଁ ସତ୍ କହୁଛେଁ, କୃଷ୍ଣଚନ୍ଦ୍ର ଆସିଛେଁ ଗୋପପୁରୁ। ଆର୍ ତମର ସାଙ୍ଗେ ଯେନ୍ ଆଇଛନ୍, କହିଦିଅ ବାବୁ। ହଁ। ଖପର ଉପରୁ ନାଇଁ ଆସି ରେ ମା। ଓ, ଖପର ଉପରୁ ଆଇଛ? ଯ, କହିଦେବ, ଯ। ଏନ୍ତା କାଁ? କହିଲ। କାଁ ବୋଲିଲୁ? ଯେନ୍ତା କରି ପଚାରଲେ ଭାଇ, ସେମାନେ ଗୋପପୁରୁ ଆଇଛୁ ବୋଲୁଛନ୍। ଗୋପପୁରୁ ଆସିଛନ୍ କୃଷ୍ଣଚନ୍ଦ୍ର ଭଗବାନ। ହଁ। ଏ ନନୀ, ନନୀ ଲୋ। ହଁ। କେତେ କେତେ ଯୋଗୀ ଋଷି ମାନେ ତପସ୍ୟା କରି କରି କୃଷ୍ଣଚନ୍ଦ୍ର ଭଗବାନକୁ ପାଇ ନାଇଁ ପାରବା। ହଁ। ବୋଲେ ଆଜି ଆମର ଘରକେ ପଲେଇ ଆସିଛନ୍। ହଁ। କେଡ଼େ ବଡ଼ କଥା ଟେ ନାଇଁ କାଁ? ହଁ? ଭାବଲେ ଧନ୍ୟ ବି ହେଇଯିମା, ଆର୍ ଭାବଲେ ଛାତି ଥରି ଯାଉଛି। ହଏ ତ। ହଁ। କହ ଗୋ। ଶର୍ମ ଝାଲ ଦେଇଦେଲା ନ। କହ, କହ। ବୋଲେ ଗୁଟେ କଥା, କଥାଟେ ପଚରାମା, କହିପାରବେ କାଁ ପଚର ତ? ଯେ ବାବୁ ଗୋ, ଯେ ତମକେ ପରେ ମୋର ଭାଉଜ କଥାଟେ ପଚରାବେ, କହିପାରବ? ଠିକ ଅଛେ, ପଚର। ସତେ କାଁ? ଆଜ୍ଞା। କହେବ ତ? ପଚର। ଏ ବହୁ। ହଁ, ହଁ। ଏତେ ତରବର କାହିଁ? ଆରାମ ସେ ଖେଲେଇ ବୁଲେଇ କରି କହେଲେ ନାଇଁ ହେତା? ବୋଲେ ପଚରାମା, ସତ୍ୟ ଦେବନୀ, କେନ୍ତା ହିସାବରେ ପଚରାମା ଜାନିଛ? କେନ୍ତା ହିସାବରେ? ଶ୍ୟାମ ସୁନ୍ଦର ହେ, ରଙ୍ଗା ଅଧର ହେ, ତୁମେ ଭାବ ବିନୋଦିଆ ହରି। ଶ୍ୟାମ ସୁନ୍ଦର ହେ, ଆହେ। ତୁମେ ଭାବ ବିନୋଦିଆ ହରି। ଏନ୍ତା ପଚରାମା। ଆହା। ବାବୁ ଗୋ, କହେବ ଗୋ ପିଲା। ହଁ? ଶ୍ୟାମ ସୁନ୍ଦର ହେ, ବିନୋଦିଆ ହରି। ବଂଶୀଧର, ଦେବ ବଂଶୀଧର, ପାରେ। ହେଲେ ନନୀ ଲୋ, ଏ ନନୀ, ପିଲା କହେବେ। ବାବୁ ଗୋ, ସବୁ କହେବ। ଯାହା ଜାଣିଥିମି। ଏନ୍ତା କାଏଁ? ହଁ, ହେଲେ ବାବୁ ଗୋ, ତୁମେ ଭାବ ବିନୋଦିଆ ହରି। ଶ୍ୟାମ ସୁନ୍ଦର ହେ, ଗଙ୍ଗାଧର ହେ, ତୁମେ ଭାବ ବିନୋଦିଆ ହରି। ହେଲେ ଏ ନନୀ, କାଣା ପଚରାମ ଜାନିଛ? କାଣା? ବୋଲେ ବାବୁ ଗୋ, କହେବ ଗୋ ପିଲା। କହ ଗୋ। ଖୁଲା ଖୁଲି ମତେ କହ ଗୋ ବାବୁ, ତୁମର କସିଆ କେବେ ହେଲା? କୃଷ୍ଣ ନାମ ତମକୁ କିଏ ଦେଲା ବାବୁ? କହ ଗୋ ନନ୍ଦ ଲାଲା। ଖୁଲା ଖୁଲି ମତେ କହ ଗୋ ବାବୁ, ତୁମର କସିଆ କେବେ ହେଲା? କୃଷ୍ଣ ନାମ ତମକୁ କିଏ ଦେଲା ବାବୁ, କହେବ ଗୋ ନନ୍ଦ ଲାଲା। ହେଲେ ନନୀ ଲୋ, ଇନେ ପଏଣ୍ଟ ରହେଲା। କାଁ ବଲି? କାଣା ରହେଲା ଜାନିଛ? କାଣା? ଯେତେବେଲେ କୃଷ୍ଣଚନ୍ଦ୍ର ଭଗବାନଙ୍କର ଏକୋଇଶିଆ ହେଇଥିଲା, ଏକୋଇଶିଆ ଦିନ ହେଇଥିଲା, ସେନ ନାମକରଣ ଯେନ୍ ଦିଆଯାଇଥିଲା, କେତେ ଥର ନାମକରଣ ଦିଆଯାଇଥିଲା, କିଏ କିଏ ଦେଖିଥିଲେ, କେ ରାଶି ଲାଗିଥିଲା, ନକ୍ଷତ୍ର ଥିଲା, କେନ୍ ବାର ଥିଲା, କେନ୍ ଦିନ ଥିଲା, କେନ୍ ପୁରାଣରେ ପ୍ରମାଣ ଅଛି। ହେଲେ ପଚରାମା ନେ କାଁ, ହେଲେ ନନୀ ଲୋ, ମା, ଖୁଲା ଖୁଲି ମତେ କହ ଗୋ ବାବୁ, ତୁମର କସିଆ କେବେ ହେଲା? କୃଷ୍ଣ ନାମ ତମକୁ କିଏ ଦେଲା ବାବୁ, କହେବ ଗୋ ନନ୍ଦ ଲାଲା। ଖୁଲା ଖୁଲି ମତେ କହ ଗୋ ବାବୁ, ତୁମର କସିଆ କେବେ ହେଲା? କୃଷ୍ଣ ନାମ ତମକୁ କିଏ ଦେଲା ବାବୁ, କହେବ ଗୋ ନନ୍ଦ ଲାଲା। ସବୁ କହିଦିଅ ଗୋ ବଂଶୀଧର, ତମ ଗଇଠି କେତେ ଥର, ମତେ କରବ ସବୁ ବିଚାରି। ହେଲେ ନନୀ ଲୋ, ଏ ନନୀ, ତୁମେ ଭାବ ବିନୋଦିଆ ହରି। ଶ୍ୟାମ ସୁନ୍ଦର ହେ, ରଙ୍ଗା ଅଧର ହେ, ତୁମେ ଭାବ ବିନୋଦିଆ ହରି। ଆରେ ତୁମେ ତ କୃଷ୍ଣଙ୍କର ଏକୋଇଶିଆ ବାବଦରେ ମତେ ପଚରେଇଛ। କୃଷ୍ଣଙ୍କର ଏକୋଇଶିଆ କେବେ ହେଇଥିଲା? କେବେ ହେଇଥିଲା? ଦିଦି ମାନେ କେବେ ଥିଲା ବୋଲଛ? କେନ୍ ନକ୍ଷତ୍ର ଲାଗିଥିଲା? କେନ୍ ରାଶି ଥିଲା? ଆଜ୍ଞା ସାର୍। କେନ୍ ବାର ଥିଲା? ବାବୁରେ, କୃଷ୍ଣଙ୍କର ଏକୋଇଶିଆ କେବେ ହେଲା? ହଁ। ତ କୃଷ୍ଣଙ୍କର ଯେତେବେଲେ ଏକୋଇଶିଆ ହେଲା, ତାଙ୍କର ଜାତକ ନାଁ କାଣା ଥିଲା? ଆଜି ମୋର ମାଇ ମତେ ପ୍ରଶ୍ନ କଲେ। ଆଗୋ, ଆହା। ନିଜର ଭଞ୍ଜାକେ ତୁମେ ଚିହ୍ନି ନାଇଁ ପାରବା? ଆଗୋ, ନିଜର ମାଇ ଘତି କି ରାତି ରାତି ଆସି। ଇ ବୁଆ, ଆରେ ଭାବ ଅଛେ ବୋଲେ ଆମେ ଆଇସୁଁ। ଭାବ ଅଛେ ବୋଲେ ଆଇସ। ଆହା। ହେନ୍ତା ନାଇଁ ପାରେ ରାତି ବିତି। ବୋଲେ କହେଲେ ଯେ ବିଶ୍ୱାସ କରବ। କହ, କହ। ବାବୁରେ, କେନ୍ତା କର୍ମା ରେ ପିଲା? ହେନ୍ତା ହେଲେ ଶୁଣ। କହିଦିଅ। ଆଗୋ ପୁରାଣ ଚାର କହୁଛି ସଭାରେ, ଶୁଣ ରାଧିକା ଶ୍ରବଣେ। ଏକୋଇଶିଆ ବାଣୀ ବାର୍ତ୍ତା ଦେ ଶୁଣି ସ୍ୱର୍ଗରେ ଦେବତା ମାନେ। ମା ମାନେ ଗୋ, ଯେତେବେଲେ କୃଷ୍ଣଙ୍କର ଏକୋଇଶିଆ ହେଲା, ସ୍ୱର୍ଗରେ ଦେବଗଣ ମାନେ ଥାଇକିରି ହସୁଥାନ୍। ଆଉ ଦେଖୁଥିଲେ, ଆଗୋ ସ୍ୱର୍ଗରେ ଦେବତା ମାନେ। ଆଗୋ ଶୁଣୁଥ ଗୋ ତୁମର କାନେ। କହିଦିଅ ତୁମର ମନେ। ବାବୁରେ, କହମା। ଆଗୋ ପୁରାଣ କେବେ କହୁଛେ ସଭାରେ। ଶୁଣ ରାଧିକା ଶ୍ରବଣେ। ପୁରାଣ କେବେ କହୁଛେ ସଭାରେ, ଶୁଣ ରାଧିକା ଶ୍ରବଣେ। ଏକୋଇଶିଆ ବାଣୀ ବାର୍ତ୍ତା ଦେ ଶୁଣି ସ୍ୱର୍ଗରେ ଦେବତା ମାନେ। ଦେଖିଥିଲେ ଗୋପନେ, ଦେଖିଥିଲେ ଗୋପନେ। ତାହାକେ ନ ଜାଣି ବ୍ରଜାଙ୍ଗନେ ରେ, ତାହାକେ ନ ଜାଣି ବ୍ରଜାଙ୍ଗନେ ରେ, ଦେଖିଥିଲେ ଗୋପନେ। ଆର୍ କାଣା ହେଲା ଶୁଣ। କାଣା ହେଲା? ଆଗୋ ମାଇ। ବାବୁ ଗୋ। ଆଗୋ ଚାରି କାନି ଯେତେ ମରସା ରହିତେ ଆସିଲେ ଦେଖିବା ପାଇଁ। ଭାଦ୍ର ଶୁକ୍ଳ ପକ୍ଷ ତ୍ରୟୋଦଶୀ ତିଥିରେ ଗୁରୁବାର ଥିଲା ହୋଇ। ଆଗୋ ଗୁରୁବାର ଥିଲା ହୋଇ। ଭାଦ୍ରବ ମାସ ତ୍ରୟୋଦଶୀ ତିଥି ଗୁରୁବାର ଦିନ କୃଷ୍ଣଙ୍କର ଏକୋଇଶିଆ ହେଇଥିଲା। ଓହୋ। କେନ୍ ରାଶି ଲାଗିଥିଲା ବଏଲ କାଏଁ? କହିଦିଅ। ଆଗୋ ଶତଭିଷା ନାମେ ତହିଁ ଏ ରାଶି ଲାଗିଥିଲା ରାଧା ମାଇ ଗୋ। ଏ ରାଶି ଲାଗିଥିଲା ରାଧା ମାଇ ଗୋ। ଶତଭିଷା ନାମେ ତହିଁ। ବାବୁରେ ମଠ, ଇଟା କେନ୍ ପୁରାଣର କଥା? ଆର୍ କେତେ ପୃଷ୍ଠାରେ ଅଛେ? ଆର୍ କୃଷ୍ଣଙ୍କର ଜାତକ ନାଁ କାଏଁ? ଆର୍ କୃଷ୍ଣଙ୍କୁ ସେ ଜାତକ ନାଁ କିଏ ଦେଇଥିଲା? ଶୁଣ। ଆରେ ଥିବା ହରିବଂଶ ଦେଖ। ଏ ଥିବା କଥା ହରିବଂଶ ଦେଖ। ଦ୍ୱିତୀୟ ଖଣ୍ଡେ ପ୍ରମାଣ। ତୁମେ ଗୋ ମୋର ମାଇ, ତୁମେ ଗୋ ମୋର ରାନୀ, ତୁମେ ମୋର ଗଲା ରତନ। ସେହି ଗାଗର୍ଭ ଋଷି ଆସି ମତେ କୃଷ୍ଣ, କୃଷ୍ଣ, କୃଷ୍ଣ ବୋଲି ତିନି ଥର ମୋର କର୍ଣ୍ଣରେ ଉଚ୍ଚାରଣ କଲେ। ଆର୍ ସେହି ଦିନ ବାବୁରେ କୃଷ୍ଣଙ୍କର ଜାତକ ନାଁ ହେଲା କୃଷ୍ଣଚନ୍ଦ୍ର। ବାବୁରେ, ଆଗୋ ମୋ ରାଧା ମାଇ, ମୁହିଁ କହିଦେନି ଶୁଣୁଥା ତୁଇ ଯେ। ଆଗୋ ମୋ ରାଧା ମାଇ। ବାବୁରେ, ହେଲା କି ନି ପଚରା। ଆଗୋ ମାଏ। ଆଗୋ ବାବୁ। ହେଲା କି ନି ଗୋ ମୋର ମାୟା? ହେଲା ଗୋ, ହେଲା, ହେଲା, ହେଲା।